ଆଗୋ କୁକୁରା ପୁଇ। ଗାଁ ଶୁଆଇ ଗଲା, ଯେତେ ହେଲା ଡାକ୍ ବସୁ ଗୋ ମା। ଆମେ କେତେ ପ୍ରକାର ଡାକୁଛେ ତଥାପି ବି ନାଇଁ। ଯେତେ ହେଲା। ହୁଇ ବୋଲି ବି ତ ନାଇଁ ଶୁଣଲ। ହଁ। ହୁଇ ବୋଲେ ବି ତ ନାଇଁ। ସତେ? ଯେତେ ହେଲା ଗୋ ମାମୁ। ଏ ଗାଡ଼ସୁଆ। ଏଇ! କାହା ଲାଗି ଡାକୁଲୁ? ସବୁବେଲେ ଗାଡ଼ସୁଆ, ଗାଡ଼ସୁଆ ବୋଲୁ। ଏ ମାମୁ, ହେନ୍ତା ନେ କହଲା ଫାଇନ୍ ନି ଲାଗେ। ଗାଡ଼ସୁଆ ରିଆକ୍ସନ ହେବା ଶୁନ ପାଇବା। ଲକଡାଉନ କି? ହଁ। ସତେ? ମୋର ଗୁଟେ ଖାପି ନେବ ତୁ ଗାଡ଼ସୁଆ, ମରବୁ ନା ହେଲେ। ଗାଡ଼ସୁଆ ନାଇଁ ମରବୁ। କାଁ ବୋଲମି? କାଁ ବୋଲମି? ଆରେ ଖାଲା ଶୁଆ ବୋଲବୁ, ଖାଲା କୁକୁର ଖୁଲି ମାରି ତୁ ଶୁଆ। ସତେ? ହଁ। ହେନ୍ତା କରି ନଥିଲୁ ନା? କାହିଁ ରହିଥିଲ ଆର୍ କାହିଁ ପଲଉଛ? ଏ ବାବୁ! ହଁ। ଲକଡାଉନ ଥି ଗାଁକେ ମହାପୁରୁଷ ସେବା କରି ଆଇଛେ। ସେବା କରିଥିଲ? ହଁ, ସେବା କରି ଆଇଛେ। ସେବା କରିଥିଲ ଯେ କାକରା କୁକୁରେ ପାଇଲ ଭାଇ। ଯେ ନା ବାବୁ। ହେଁ? ଯେ ବେମାରଟା ଦେଲେ। ହଁ। ହେଲେ ଏତ୍କି ଟିକେ ଠିପେଇ ଦେଲେ। କାଁ ହେଲା? ଠିପେଇ ଦେଲେ ବୋଲୁଛନ୍ କା? ସତେ, ଏ ବାବୁ। ଠିପେଇ ଦେଲେ। ଏ ଗାଡ଼ସୁଆ, ତୋର ଆଁଖି ଫୁଟି ଯିବା, ଠିପେଇ ଦେଲେ। କାଁ ହେଲା ଗୋ? ଠିପାବାର କଥା ନାଇଁ କହ, ଦେଖ। କାଁ କଥା କହିମି? ପୁରାପୁରି ବତେଇ ଦେବି। ଯେ କାଁ ହେଲା ଡାକଲ? ଆରେ ଯିବାରଟା ଯିବ ନା, ଆର୍ ଗାଁ ଟିକେ ମତେ ଦରକାର ହେ। ମୋର୍ ନା ଗାଁ ତମେ ନାଇଁ ଜାନି? ହଁ, ହଁ। ସତେ? ହଁ ହେ। ଏ ମାମୁ। ଏ! ସତେ ନାଇଁ ଜାନି? ଏ ମାମୁ। ହଁ। ଯେ କହବାଟା କହିଦେଇଛି। ହଁ। ଯେ ମତେ ଟିକେ ଏତ୍କି ଲୋକ୍ ଭିତରେ ଟିକେ ଲାଜ ଲାଗୁଛି। କାଁ ଲାଜୁଛେ ବେଗି? ଲାଜାନି ବୋଲୁ। ଏ ମାମୁ, ପିଲାମାନେ ମତେ ଶୁନ୍, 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 ଗାଁଟା ମୋର। କହିଦେ, କହିଦେ, କହିଦେ। ସତେ? ଏ ଶୁନ୍, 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 ଗାଁଟା ମୋର। ଶୁନ୍, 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 ଗାଁଟା ମୋର। କେତେ ହସ ମାମୁତି ହରେ ପରେ। ଏ ମାମୁ। ଓ, ଓ, ଓ। ବୁଦ୍ଧି। ଚାଲ, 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 ଚାଲ। ଏ ମାମୁ, ଲକଡାଉନ ଭିତରେ ପାସ୍କେ ନାଇଁ ଆବୁ। ପାସ୍କେ ନାଇଁ ଆବୁ, ମଣିଷ କୁଡ଼କୁଡ଼ି ହେଇଯାଉଛେ। ଗାଡ଼ସୁଆ, ଟିକେ ହେଇଯାଉଛେ। ଏଇ! ଏଇ, ବସି ଗାଡ଼ସୁଆ। କହ, କହ। ସତେ? ହଁ। ଆରେ କେତେ ହେସୁ ମାମୁତି ହାୟା ବୋଲେ। ଏ ମାମୁ। ଏ ମାମୁ, ମାମୁ ତମରେ, ଏ ମାମି ନା ତମରେ, ଏ ମାମୁ, ମାମୁ ତମରେ, ଏ ମାମି ନା ତମରେ। ଏ ହେ! ପାନ ଲଗାବୁ ଶୁଣ ଗୋ ମାରି। ଓଏ, ଓଏ। ଚୁନା ଲଗାବୁ ନୁ। ସତେ କେ, ସତେ କେ। ଖେମା ଝୁଲିଆ ତେଲ ଗରମ କରୁଛେ କାନ ପାରେ କେ ଶୁଣ। ଏ ମାମୁ, ଶୁଣୁଛେ। ଏ ଗାନା ବଡ଼ ପଡ଼ଲେ। ହେଇଯିବା, ହେଇଯିବା। ଝୁଲିଆ ବିହାରୀ ଭେଟ ପଡ଼ଲେ। ସେ କାଁ ହେଲା ଗୋ? ଏ ହେ, ଭେଟ ପଡ଼ଲେ ତୋର କିଟା ନେ। ହଁ। ତୋର ଛୁଆ କାନ୍ଦୁଛେ ଖାକର ତଲେ। କାଣା ହଉଛେ ରେ କୁଟୁ? ଏ ଗାଡ଼ସୁଆ ମେଣ୍ଢା ମୁହାଁ। କାଁ ହେଲା ଗୋ ମାମୁ? ତୋର ଛୁଆକେ ସପୁଲୁ। ତୋର ମାର ଭାତା ହେଲା। ସବୁବେଲେ। ଗାଡ଼ସୁଆ। କେତେ ଦୂରେ ଗାଡ଼ସୁଆ। ଏ ହେ, ବାଜୁଛେ ଖଁ ଖଁ। ଯାଉଥାଉ, ଯାଉଥାଉ। କେତେ ହଉଛୁ ମାମ? ଏ କାଁ ହେଲା ଗୋ? ଏ ରସବତୀ। ସତେ? ଏ ରସବତୀ। ପରେ? ଆର୍ ଭାବ ଚିହ୍ନା ଦେଇ ଯାଇଥା ପାଣି ନନି ଗୋ। ସେ କାଁ କରବୁ ଗୋ ମାମୁ? ଏ ଛିନୁ ହେତଉଥିବେ ରାତି। ସତେ? ଖୁଦ୍, ଖୁଦ୍। ଏ ମାମୁ। ଏଇ! ଯେ କାଁ ହେଲା ଏନ୍ତା ହଉଛୁ ମନୁଷ୍ୟ? ଖୁଦ୍ ବୋଇଲି। ସତେ। ଦେଖ ତ। ଏ ମାମୁ। ହଁ, ହଁ। ଯେ କାଁ ଜାଣିଛ? ତମର ନାଁ କାନୁ କହଲ? ହଏ। ତୁମର ମା ବୁଆର ନାଁ? ଯେ ହେମାନଙ୍କର ନାଁ କାଜି କାଣା କହେସ? ହେନା ସବୁ ରହେଲା ଭାଙ୍ଗି। ହାଁ? କେନ୍ତା କରି ଜାନବୁ କାହାର ଘର ବୋଲିକି? ସତେ? ହଏ। ଯେ ମାମୁ, ହେଟା ନାଇଁ କହଲେ ନାଇଁ ଜାନ। ହଁ, ହଁ। ସତେ କେଁ? ହଁ। ହେନ୍ତା ହେଲେ କହି ଦଉଛେ ଗୋ ମାମୁ। ଏ ମୋର ମା ଜଟିଲା, ଏ ମୋର ନାକ କୁଟିଲା।